စီမူဝတာကတူပါထွဲလက်တာအော်တာအော်တဖောတာတီတနော်နော်အော်မေဝီအော်လောကတိလေအော်တဆက်နော်အော်မေဝီအော်လောကတိလေအော်တဆက်နော်အော်မေဝီအော်လောကတိလေအော်တဆက်ဓာတိခွတ်သွားမောလေနတာတိဆကစောဒောလောဓာတိခွတ်သွားမောလေနတာတိဆကစောဒောလောဓာတိခွတ်သွားမောလေနတာတိဆကစောဒောလောနညာကနဥလောမညာဥတနညာကနဥလောမညာဥတနညာကနဥလောမညာဥတနဖောတာဝီလီယာနဖောတာဝီလီယာနဖောတာဝီလီယာဘာမနုနတခလတာတို့လေဘာမနုနတခလတာတို့လေဘာမနုနတခလတာတို့လေနခလတိကလဒီယာနခလတိကလဒီယာနခလတိကလဒီယာဖောတာဝီမာတိမေဥလူလတိဖောတာဝီမာတိမေဥလူလတိဖောတာဝီမာတိမေဥလူလတိဖောတာကလင်ကလေဘွာအေဒူအိုလီဖောတာကလင်ကလေဘွာအေဒူအိုလီဖောတာကလင်ကလေဘွာအေဒူအိုလီနေအေဒူအော်တီကလော့ဆာနေအေဒူအော်တီကလော့ဆာနေအေဒူအော်တီကလော့ဆာ